ປິດມະຫາກາບດຣາມາ ບິກຖອນຟ້ອງແພວພາວ ຈົບສວຍທີ່ສານຂອນແກ່ນ. ກາບສະຫວັດດີມິດໝໍແຄນແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ. ມື້ນີ້ວັນທີ 5 ມີນາຄົມ 2568 ກັບບັນຍາກາດຮ້ອນໃນພາກອີສານ ພີ່ນ້ອງກະຮັກສາສຸຂະພາບກັນ. ຈົບດຣາມາເປັນທີ່ຮຽບຮ້ອຍສຳລັບປະເດັນ ເອີ້ນວ່າເປັນຈຸດສິ້ນສຸດຂອງມະຫາກາບດຣາມາທີ່ແຟນຄລັບໝໍລຳເຝົ້າຕິດຕາມກັນມາຫຼາຍເດືອນເລີຍຄັບ. ສຳລັບຄວາມຂັດແຍ່ງລະຫວ່າງບິກ ຜູ້ໃຫຍ່ບ້ານຟິນແລນ ກັບອະດີດເມຍຢ່າງແພວພາວ ແສງທອງ ລ່າສຸດມີຂ່າວດີອອກມາແລ້ວວ່າ ທັງຄູ່ໄປທີ່ສານຈັງຫວັດຂອນແກ່ນ ຕັດສິນໃຈເຄຍໃຈເລື່ອງຄະດີຄວາມໝິ່ນປະໝາດ ຈົບກັນເປັນທີ່ຮຽບຮ້ອຍ. ມາດູຝັ່ງຜູ້ໃຫຍ່ບ້ານຟິນແລນກັນກ່ອນຄັບ. ເຈົ້າໂຕອອກມາໂພສໃນເຟສບຸກຊີ້ແຈງດ້ວຍທ່າທີຜ່ອນຄາຍ ໂດຍບອກວ່າ ມື້ນີ້ຕັ້ງໃຈມາເຄຍເລື່ອງຄະດີໝິ່ນປະໝາດທີ່ເຄີຍຟ້ອງໄວ້. ສະຫຼຸບສັ້ນໆກໍຄື ບິກໃນຖານະໂຈດ ໄດ້ທຳການຖອນຟ້ອງເປັນທີ່ຮຽບຮ້ອຍແລ້ວ. ເຫດຜົນທີ່ຈົບກໍຄື ທາງຝັ່ງຈຳເລີຍກໍຄືແພວພາວໄດ້ຊຳລະເງິນຊົດເຊີຍຕາມທີ່ຍອດທັງສອງຝ່າຍພຶງພໍໃຈ ແລະ ຕົກລົງກັນ, ຊຶ່ງບິກຢ້ຳຄຳເກົ່າຄື ເງິນມາຄືຈົບ ແລະ ໂຕເຂົາເອງກໍບໍ່ຢາກໃຫ້ມີເລື່ອງດຣາມາຍືດຍາວຕໍ່ໄປ. ບິກບອກວ່າ ຜົມເປັນຄົນຈິດໃຈດີ, ເຄຍກັນລົງໂຕກໍຈົບ, ບໍ່ມີໃຜແພ້ຊະນະງານນີ້, ຕ່າງຄົນຕ່າງຖອຍຄົນລະກ້າວ ເພື່ອຊີວິດທີ່ເດີນໜ້າຕໍ່ໄປ. ຕັດພາບມາທີ່ແພວພາວ ແສງທອງ ຫຼັງອອກຈາກສານ ເພິ່ນກໍໂພສໃນເຟສບຸກສ່ວນໂຕທັນທີ ຢືນຢັນວ່າທຸກຢ່າງເປັນໄປດ້ວຍດີ. ເທີບອກວ່າໂຈດຖອນຟ້ອງແລ້ວ ແລະ ຄູ່ຄວາມຕົກລົງກັນຕາມຄວາມພຶງພໍໃຈທັງສອງຝ່າຍ. ສິ່ງທີ່ໜ້າສົນໃຈກໍຄື ແພວພາວເນັ້ນຢ້ຳວ່າ ຕໍ່ຈາກນີ້ຕ່າງຄົນຕ່າງທຳມາຫາກິນ, ຈົບ, ແຍກຍ້າຍໃຊ້ຊີວິດກັນຕໍ່ໄປ. ພ້ອມກັບทิ้ງທ້າຍ ຂອບຄຸນສານຈັງຫວັດຂອນແກ່ນທີ່ຊ່ອຍເປັນຄົນກາງໃຫ້ໄກ່ເກ່ຍຈົນຫາທາງອອກຮ່ວມກັນໄດ້ໃນທີ່ສຸດ. ເລື່ອງນີ້ກໍສອນໃຫ້ຮູ້ວ່າ ຕໍ່ໃຫ້ມີເລື່ອງດຣາມາສາດໂຄນກັນແຮງປານໃດບົນໂຊຊຽວ, ສຸດທ້າຍຄວາມຮັບຜິດຊອບ ແລະ ການເຈລະຈາກໍຄືທາງອອກທີ່ດີທີ່ສຸດ. ຕອນນີ້ສະຖານະທັງຄູ່ຊັດເຈນ, ມູຟອອນໃນຖານະຄົນຮ່ວມອາຊີບ ແລະ ທີ່ສຳຄັນຄື ການເປັນພໍ່ເປັນແມ່ໃຫ້ກັບລູກໆ. ແຟນຄລັບທັງສອງຝ່າຍກໍເລີ່ມສົ່ງແຮງໃຈໃຫ້ທັງຄູ່ໄປໂຟກັສທີ່ງານສິນລະປິນ ແລະ ຄວາມສຸກບົນເວທີຄືເກົ່າ. ແລ້ວພີ່ນ້ອງຄິດວ່າບົດສະຫຼຸບເທື່ອນີ້ດີໃຈບໍ່ ທີ່ເຫັນເຂົາກັບມາຄຸຍກັນ ເປັນພີ່ນ້ອງຮ່ວມວົງການ? ຄອມເມັນມາສະແດງຄວາມຄິດເຫັນ ເວົ້າໃຫ້ກັນຟັງແດ່ ແລະ ຢ່າລືມຕິດຕາມຂ່າວສານວົງການບັນເທີງ. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.